ତ ଯେନ୍ତା ପଲେଇ ଆସିଲି ନା, ପ୍ରିୟାର ମା ଉପରେ ଗୁଟେ ଗୋଲାପ ଫୁଲଟେ ଥିଲା ବଡ଼ଟା, ତ ସେଟା ଆଣିକରି ମତେ ଆଇଲା ଯେନ୍ତା କହିଲେ, ସେ ସାନ ଭଉଣୀଟା କହିଲା, "ନାନୀ, ଏଇ ଫୁଲ ଦେଖିଲେ ଆହୁରି ଖୁସି ହେଇଯିବ, ବଢ଼ିଆ ଫୁଲ ନାଇଁ, ଫୁଲ ନାଇଁ, ଆଉ ଗୋଟେ ଜିନିଷଟା ଯେମିତି ସେଥିରେ ବି ଆହୁରି ଖୁସି ହେଇଯିବ" କହିଲା। ଆଉ ଆଣିକରି ସାଙ୍ଗେ ସାଙ୍ଗେ ଲଗେଇଦେଲା। ବାକି ଫୁଲର ରେଟ୍ ବି ବହୁତ ଅଛି ଇନୁ। ଇଆଡ଼େ ଯେନ୍ ଗୁଟେ କେନ୍ଟା ଦେଖୁଛନ୍, ଏତକକେ 25 ଟଙ୍କା ଦେଲେ। ଆଉ ସେ କହୁଛନ୍, "ଭାଇ, ଆଜି ଶସ୍ତାରେ ମିଳିଗଲା, ନହେଲେ 50 ଟଙ୍କା ନେଇଥାନ୍ତା।" ତ ମୁଇଁ ଯେନ୍ ଏତ୍କି ମାଗିଛେଁ, ଏଇଟା ଜୁଡ଼େକେ ବାନ୍ଧିଛି ଭଉଣୀ। ତ ଏଇଟା ହେଇଗଲାନ 11:30 ଦିନର। ଆଉ ପ୍ରିୟା ଘରେ ବଇଛନ୍ ସମସ୍ତେ। ବାକି ମତେ ପ୍ରିୟାର ଆମର ଯେନ୍ ଦିଅର ନାଇଁ କେଁ, ଆମର ଇଆଡ଼େ ଭଣଜା କହେସନ୍, ତ ସେ ମତେ ମାଇଁ ମାନ୍ୟ କରସନ୍। ତ ଆମକୁ ଇହାଚିନି ନେବେ ଗୁଟେ ଜାଗାକେ ବୁଲେଇ। ଯିମା ଚାଲୁନ୍। ପ୍ରତୀକ ସାଙ୍ଗେ ତ ଦେଖିଥିଲି ଏକା ମୁଇଁ, ମାନେ ଭିଡିଓରେ ଟିକେ ଦେଖିଥିଲି। ବାକି ଆମେ ମିଶିକିରି ଯିମା ଚାଲୁନ୍, ଏନ୍ଜୟ କର୍ମା। ଆଉ ଜାଗା ବି ଏନ୍ଜୟ କର୍ମା, ଆଉ ସେନୁ ଦର୍ଶନ ବି କର୍ମା। କେନ୍ ଠାକୁର ମନ୍ଦିର ଗୁଟେକେ ନେଇକି ଯିବେ, କେନ୍ତା ଜାଗା ମାଇଁ ଚାଲ ଖାଲି ଦେଖି ଆସ୍ବ ବୋଲଛନ୍। ତ ପଲେଇ ଆସିଲୁ ଏଇଟା ପେଟ୍ରୋଲ ଟାଙ୍କି, ତ ପେଟ୍ରୋଲ ଟିକେ ଭର୍ମା, ତାରପରେ ଆଗକେ ଯିମା। ପତା କେନେ ଆସି, ଆଉ ମୁଇଁ ଆସି ମୋର୍ ଭଣଜା ସାଙ୍ଗେ, ହେଲେ ମାଇଁ ଭଣଜା ଟିକେ ବୁଲିଯିମୁ। ସେ ଯେହେତୁ ଚାଲି ନି ପାରେନ୍ ନା, ଆପଣମାନେ ଜାଣିଛନ୍ ନ୍ୟୁରୋ ପ୍ରୋବ୍ଲେମ୍, ତ ସେ ବୋଇଲେ ଏତେ ସୁନ୍ଦର ଜାଗା, ଆଉ ଯଦି ନାଇଁ ଯିବ ବୋଲେ ମିସ୍ କରବ, ତ ଭଲ୍ ନାଇଁ ଲାଗେ। ତ କମ୍ ସେ କମ୍ ମାଇଁ ଚାଲ, ମୁଇଁ ହେଲେ ବାଇକ୍ରେ ତମକୁ ବୁଲେଇ ଆନମି, ଭିଡିଓ ଗୁଡ଼ା ଟିକେ ବନାବ, ତୁମର ସାଙ୍ଗମାନଙ୍କର ସାଙ୍ଗେ ସେୟାର କରବ। ହ୍ୟାଲୋ, କରିବି ମୁଁ ଟିକେ, ବାହାରେ ଅଛି। ଆସିଲା ଏପଟୁ। ଆଉ ଇନୁ ଦେଖୁନ୍, ଇଟା ଅଛି, ଇଟା ମାନଙ୍କର ଦୁକାନ, ଆମର ପ୍ରିୟା ଘର। ଆଉ ଗୋଟେ ଦିଟା ଲାଗିକି ଥିଲା ଯୋଉ। ସେଇଟା, ସେଇଟା, ସେଇଟା। ଅଛନ୍ତି କି? ତ ଇଟା ହଉଛି ଆମର ପ୍ରିୟା ଘରର ଦୁକାନ। ରିୟାକେ ଜଗେଇ ଦେଇଛନ୍ ଇନୁ। ରିୟାର ଟିକେ ମନ ଦୁଃଖ ହେଇଯାଇଛି, ଘର ଜଗିଛି ସେପଟେ ଆମର ହେମା, ଏମାନେ ଜଗେଇଛନ୍ ଦୋକାନ। ସେଟା ଅଛି ଫେନ୍ସି। ସିଆଡ଼େ ଫେନ୍ସି ଚପଲ, ସବୁ ଅଲ୍ ଭେରାଇଟି। ପଲେଇ ଆସିଲା ଆମେ ତେରିଗାଁ ଶିବ ମନ୍ଦିର। ଆଉ ଟିକେ ଅଛି ତଳେ। ବାପରେ, କେନ୍ତି ରାସ୍ତା ଦେଖ ଖାଲି, ପୁରା ଘାଟି ରାସ୍ତା। ଏ ଭଗବାନ। ଡର ଲାଗିଯିବା। ଚାଲି ଚାଲି ଯିମା କି ପୁଅ? ସେ ତଳେ ଗାଡ଼ି। ଯିବି କି ଚାଲି ଚାଲି? ହାଁ? ଯିବି ଚାଲି ଚାଲି? ଏ ଏଇଠି ଯାଏଁ ଯିବ ଗାଡ଼ି, ଆଉ ଯିବନି। ଏଇଠି ଚାଲି। ନୂଆ ଡ୍ରାଇଭର ଏ ରାସ୍ତାରେ ଗାଡ଼ି ଆଣିବ ନା। ହଁ। ଉପର ଭାଗ ଜାଗା। ପୁରା ମାନେ ଡେଞ୍ଜର ଜାଗାଟା। ନା ହଉଛେ ପେରିଗାଁ। ପେରିଗାଁର ଶିବ ମନ୍ଦିରଟେ ଅଛେ, ଯେନ୍ଟା କି ପୁରା ଘାଟି ରାସ୍ତା। ଆମର ସୁନୀଲ ଧରିକିରି ଆସିଲେ, ପୁରା ପର୍ବତକେ ଚଢ଼ି ଚଢ଼ି ଆସିଲା ଲେକିନ୍, କିନ୍ତୁ ଯେତେ ଦୂର ଆମେ ଉପରକେ ଗଲା ନା, ତ ଏବେ ତ ଜଷ୍ଟ ମୁଇଁ ଯେନ୍ ଟିକେ ଦେଖାଲି, ପୁରା ତଳିଆ ରାସ୍ତା। ଭଗବାନ, ମତେ ତ ଡର ଲାଗୁଥିଲା। ମୁଇଁ କହିଲି ସୁନୀଲକେ, ଗାଡ଼ିଟା ରଖିଦିଅ, ଚାଲି ଚାଲି ଯିମା। ବାଟ ହେଇଛି ଉଚ୍ଚା, ଆମେ ସେତ୍କି ଉଚ୍ଚାରୁ ଆସିଲା। ହେଲା, କେତେ ଶାନ୍ତି ଲାଗୁଛେ, ଗଛ ପତର ଜଙ୍ଗଲ। କେତେ ତଳ ହେଇଛେ ରାସ୍ତାଟା ପୁରା, ମାନେ ସାଦା ଗୁଡ଼େ ବି ଚାଲିକି ଯିବାର୍ ଲାଗି ଡର ଲାଗୁଛେ। ପୁଅ ସେଠି ଗାଡ଼ି ଧରିକି ପଳେଇ ଆସିଲେ। ଆସୁଛି ଯେ ପୁରା କାହିଁ ଉପରୁ ତଲକେ ଚଢ଼ବାର ଅଛେ, ପୁରା ଏକଦମ୍ ତଲକେ। ଚାଲୁନ୍ ଯିମା। ଦୁଇ ସାଇଡ୍ କାଣା, ମାନେ ଚାରିଆଡ଼େ ପାହାଡ଼ ପର୍ବତ ଲାଗିଛେ। ଆମେ ସୁନୀଲ ମୋର୍ କରି ପାହାଚ ଚଢ଼ି ଚଢ଼ି ତଲକେ ଯାଉଛୁଁ। ପାହାଚରୁ ଉତରି ଉତରି ଦିଲ୍ ଖୁସ୍ ହେଇଗଲା। ତ ସେ ହୋତା ନାଇଁ ଆସନ୍ ବୋଲିକି ନାଇଁ ଆସନ୍ ବୋଲି ଭାବୁଥିଲି। ବାକି ସୁନୀଲ ତାଙ୍କର୍ ଦୁକାନେ ବସେଇଦେଲେ ହେଟା ଆମର୍ ରିୟାକେ। ଆଉ ବୋଇଲେ ନାଇଁ ଚାଲ, ମୁଇଁ ହେଲେ କମ୍ ସେ କମ୍ ତୁମେ ହେଲେ ଚାଲ ବୁଲି ବୁଲା କରି ଆସ୍ବ ମାଇଁ କହିଲେ। ଦେଖୁନ୍, ଇଆଡ଼େ ପୁରା ପାହାଡ଼ ପର୍ବତ ଲାଗିଛେ ଏଟା, ଗଛ ପତ୍ର, ଶାନ୍ତି ଲାଗିଯାଉଛେ। ସିଆଡ଼େ ଦେଖୁନ୍ ରାସ୍ତା କେନ୍ତା ହେଇଛେ। ନଜର ହଟି ତ ଦୁର୍ଘଟଣା ଘଟି, ହେନ୍ତା ଜାଗା ହେଇଛେ। ଏନୁ ଚପଲ ରଖିଦେମା, ଆଉ ତାରପରେ ଫେର୍ ଆଗ୍କେ ଯିମା। ଆସିଲା ନା, ଆମେ ଏନୁ ଚପଲଟା ରଖିଦେଲୁ, ପଳେଇ ଆସିଲୁ। ହେ ପ୍ରଭୁ, ସେତିକି ତ ଏନ୍ତି ହେଇଛେ ରାସ୍ତାଟା। ସେଟା ଗୋଡ଼ ଧୋଇବା ଜାଗା। ମସ୍ତ, ବହୁତ ବଢ଼ିଆ। ତ ପାନି ଏନ୍କେ ଆସୁଛେ, ସଲଟିବାର ନାଇଁ ତ? ନାଇଁ, ଖସିବନି, କାଦୁଅ ନାଇଁ। କାଦୁଅଟା ନା? ଏଟା ହଉଛେ ଗୋଡ଼ ଧୋଇବା ଜାଗା ପରେ। ହେ ପ୍ରଭୁ, ହେ ଭୋଲେନାଥ। ତ ମନ୍ଦିର, ଗାଁଟା ପେରିଗାଁ, ଆଉ ବାବାଙ୍କର ନାଁ ହଉଛେ ଜଳେଶ୍ୱର। ଜଟେଶ୍ୱର। ଜଟେଶ୍ୱର, ଜଳେଶ୍ୱର ଲେଖା ହେଇଛି ନା ପୁଅ? ଜଳେଶ୍ୱର। ଜଟେଶ୍ୱର। ନାଇଁ, ଜଳେଶ୍ୱର, ଜଳ ଭିତରେ ଅଛନ୍ତି। ହେନ୍ତି କି? ଆଚ୍ଛା, ଓ ସେଥିପାଇଁ ଜଟେଶ୍ୱର। ଓହୋ, ଦେଖୁନ୍ ଜାଗା କେନ୍ତି ହେଇଛି। ଓହୋ, ଏଇଟା ପୁରା ଜଟ ବାହାରିଛେ ତା ମାନେ। ପ୍ରଭୁଙ୍କର ଜଟ ଏଇଟା ପୁରା ବାହାରିଛେ। ଏଇଟା ଦେଖୁନ୍। ତ ସେଥିର୍ଲାଗି ଜଟେଶ୍ୱର, ଜଳେଶ୍ୱର, ପାଣିରେ ଭିତରେ ରହୁଛନ୍ତି। ହଁ, ପାଣି ଭିତରେ ଜଳେଶ୍ୱର କହୁନ୍ କି ଜଟେଶ୍ୱର କହୁନ୍, ମସ୍ତ ଜାଗା। ହେ ପ୍ରଭୁ, ହେ ଭୋଲେନାଥ, ହେ ଶିବ ଶମ୍ଭୁ, ହେ କପିଳାସବାସୀ, ହେ ବାବା କେଦାରନାଥ। ଏଇଟା ସାପ। କୋଉଟା? ଏଇଟା ସାପ ପୁରା। ହଁ? ଏଇଟା ପୁରା ସାପ। ସତେ କି? ଦେଖୁନାହାନ୍ତି, ଜଣା ପଡିଯିବ। ହଁ, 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 ହଁ। ଏଇଟା ଗୋଟେ ଲିଙ୍ଗ। ହେ ପ୍ରଭୁ। ସେ ଭିତରେ ଅଛି ଲିଙ୍ଗ ଆହୁରି। ଓହୋ। ଦେଖ। ଜୟ ଶିବ ଶମ୍ଭୁ, ଜୟ ଶିବ। ସେ ଦେଖନ୍ତୁ, ଏ ଭିତରେ ଲିଙ୍ଗ ଅଛି, ସେ ଭିତରେ ଗୋଟେ ଲିଙ୍ଗ ଅଛି। ଆଚ୍ଛା। ଦେଖାଯିବ ନା? ଏଟା ଗୋଟେ ଲିଙ୍ଗ। ଆଚ୍ଛା, ଏଟା ଗୋଟେ ଲିଙ୍ଗ। ଓହୋ। ଏଇଟା ସବୁ ଲିଙ୍ଗ ଫୁଟିଛନ୍ତି ନାଇଁ କେଁ? ହଁ, ଏଇଟା ଗୋଟେ ଲିଙ୍ଗ ଅଛି। ଆଚ୍ଛା, ଆଚ୍ଛା। ତ ଏନୁ ସବୁ ଲିଙ୍ଗ ମାନେ ଫୁଟିଛନ୍। ଆଉ ଏଇଟା ଦେଖୁନ୍, ଜଳେଶ୍ୱର ବି କହୁନ୍, ସବୁ ଏଇଟା ପାଣି ପଡୁଛେ ପ୍ରଭୁଙ୍କର ଠାନେ। ଏଇଟା ଗୋଟେ ସାପ, ଏଇଟା ଗୋଟେ ସାପ, ଏଇଟା ଗୋଟେ ସାପ। ଏଇଟା ସାପର ଆକୃତି କରୁଛନ୍, ମାନେ ଏଇଟା ଯେନ୍ ଲମ୍ବା ହେଇକରି ଏମିତି ଅଛନ୍ ଯେ ସାପ ହେଇକରି। ଏଇଟା ଗୋଟେ। ଏଇଟା? ଏଇଟା ଗୋଟେ। ଆଚ୍ଛା। ସାପ ମାନେ। ଏଇଟା ଲିଙ୍ଗ। ଜୟ ପ୍ରଭୁ ଜଳେଶ୍ୱର। ଲିଙ୍ଗ, ଏଇଟା ବଡ ଲିଙ୍ଗ। ଜୟ ପ୍ରଭୁ ଜଟେଶ୍ୱର। ସମସ୍ତଙ୍କୁ ଦୟା କରିଥ ପ୍ରଭୁ, ତୁମର ଦୟା ହେଲା ବୋଲିକି ଆସିଲି ତୁମର ପାଖକେ ଟିକେ। ଭିତରେ ବୋଇଲେ ଗୁମ୍ଫା ଭିତରେ ଏକା ଅଛି ନା ମନ୍ଦିରଟା, ତ ସେନୁ ଦେଖାଲି ଆପଣଙ୍କୁ, ଦର୍ଶନ ବି କଲେ ଆମେ। ଆଉ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ଏପଟେ, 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 ଏଇଟା ଟିକେ କାଢ। ସେପଟେ। ଫଟୋ କାଢିବ ବୋଲେ ଏଇଠି। ଆଚ୍ଛା। ଏଠି ଆଗରେ ମଣିଷ ବୁଡେଇ ଦେଲା, ପାଣି ଥିଲା। ଆଚ୍ଛା, ସେ ଯୋଉ ସୁମନ ଘର ଯୋଉ ବାଡ଼ି ଏମିତି ଖଞ୍ଜୁଥିଲେ, ଏଇଠି ଜାଗା କି? ହଁ। ତ ପାଣି ତ ନାହିଁ, ସେତେବେଳେ ବହୁତ ପାଣି ଥିଲା। ହେଇଗଲା ପୁରା ଶିବରାତ୍ରି ପାଇଁ। ଆଚ୍ଛା। ଲୋକ ପଶିଯିବେ ବୋଲି। ଦେଖୁନ୍ ପାଣି କେନ୍ତା। ଏଇଟା ପୁରା ସରିଗଲା। ଆଉ ହେଟା କହୁଥିଲି, ପ୍ରତୀକ ଆଉ ଆମର ସୁମନ ଯେତେବେଳେ ଆସିଲେ, ଆମର ସେ ଜୋଇଁ, ୟାର ହଜବେଣ୍ଡ ଯେନ୍ ଆସିଲେ, ଇନୁ ପୁରା ଢେର୍ ପାଣି ଥିଲା। ମାନେ ଗୋଟେ ବାଡ଼ିରେ, ବଡ଼ ବାଡ଼ିଟେ ଧରିକି ଏମିତି କରି ଖୁନ୍ଦୁଥିଲେ, ମୋର ମନେ ଅଛି। ଆଉ ଏଇଟା ବହୁତ ପାଣି ପଡୁଥିଲା। ତ ଏବେ କାଁ କରୁଛନ୍, ଶିବରାତ୍ରି ଲାଗି ମନ୍ଦିରରେ ପୁରା ଏକଦମ ଭିଡ଼ ଭାଡ଼ ଯେତେବେଳେ ହଉଥିଲା ନିକେ, ଏବେ ସବୁ ଇଟା ଘେରେଇଛନ୍ ଏନ୍ତା, ଆଉ ମାଟି ପକେଇ ଦେଇଛନ୍। ଲୋକ ଭିଡ଼ ହେବେ ଯଦି ବେଲେ ଇନୁ ଗୋଡ଼ ଖସିଗଲେ ଲୋକଙ୍କର ବହୁତ ସୁବିଧା ଅସୁବିଧା ଦେଖିକିନା ମାଟି ପକେଇ ଦେଇଛନ୍। ତ କାଦୁଅ ହେଇଛେ ଖାଲି ଉପରେ। ତ ବାପରେ, ଦେଖିଲେ ଡର ଲାଗି ଯାଉଛେ। ବାକି ଯାହା ବି କହ, ମନ ପୁରା ଶାନ୍ତି ଲାଗିଗଲା। ଆପଣମାନଙ୍କୁ କେନ୍ତା ଲାଗଲା ଭିଡିଓ, ଆପଣମାନଙ୍କୁ କେନ୍ତା ଲାଗଲା ପେରିଗାଁ, ରାୟଗଡ଼ାର ପେରିଗାଁ ଆଉ ପେରିଗାଁର ଶିବ ମନ୍ଦିର, ଜଟେଶ୍ୱର ବାବା, ଜଳେଶ୍ୱର ବାବା, ଇ ଏରିଆ କେନ୍ତା ଲାଗଲା କମେଣ୍ଟ ଭାବରେ ନିଶ୍ଚୟ କହିବେ। ଯିବାକୁ ଇଚ୍ଛା ଲାଗୁନି। ହଁ, ସେଇଟା ତ ସତ କଥା, ଯିବାକୁ ଇଚ୍ଛା ଲାଗୁନି। ମାତ୍ର ଯିବାକୁ ପଡିବ ନା। ମୁଁ କହିଲି ନା, ଏଠିକି ଆସିଲେ ଯିବାକୁ ଇଚ୍ଛା ଲାଗିବନି। ଇଚ୍ଛା ଲାଗିବନି। ସେପଟେ କଣ ଅଛି ସେଠି? ଏପଟେ କିଛି ନାହିଁ। ଖାଲି ରାସ୍ତାଟା ନାଇଁ କି? ବାହାରକୁ ରାସ୍ତା। ଓହୋ, ଆମେ ଯେପଟେ ଆସିଥିଲେ ସେପଟେ ଯିବା ନା କି ଏପଟେ ଗଲେ ବି? ଏପଟେ ବୁଲି ପାରିବନି, ସେପଟେ ଏପଟେ। ହଁ, ଆମେ ସେପଟେ ଏକା ଯିବା। ତ ଏପଟେ ରାସ୍ତା ଅଛି। ହେ ପ୍ରଭୁ ଦୟାମୟ, ମୋର୍ ଛୁଆକେ ଟିକେ ଦୟା କର ପ୍ରଭୁ। ଏଇଠି ଗୋଟେ ରଥ ଟାଇପର ଥିଲା, ଜିରିଗଲା। ସେଇଠି ମତେ ତ ହେନ୍ତା ଲାଗଲା, ମାନେ ସେ ସପ୍ତଫେଣୀ ନାଗ ନାଇଁ କି? ସପ୍ତଫେଣୀ ନାଗ। ସପ୍ତଫେଣୀ ନାଗ ଭଳିଆ ହେଇଛନ୍ତି। କେତେ ସୁନ୍ଦର ଧୀରେ ଧୀରେ ହେଇକରି ବୋହି ଯାଉଛେ ସିଆଡ଼େ ପାଣି, ଯେନ୍ଟା କି ଆମେ ଗୋଡ଼ ଧୋଇଥିଲା ଆସିଲା ବେଲେ। ସୁନୀଲ ବାଟ କଢ଼ଉଛନ୍ ଟିକେ ଟିକେ। କି ଶାନ୍ତି ଏରିଆ, ମୋଟେ ଲୋକ ଗହଳି ନାଇଁନ। ଆଉ ତାପରେ ଟାଇମଟା ଆମର ଟିକେ ଅଡ୍ ହେଇଯାଇଛେ ନା? ନାଇଁ, ନାଇଁ, ଏବେ ରହିବେନି ଲୋକ। ହଁ, ଆଉ ଗୋଟେ କଥା, ମନ୍ଦିର ପୁରା ମାନେ କବାଟ ଦିଆ ମନ୍ଦିର ହେଇଥିତା ନା, ତ ଟାଟି ଦେଇ ବି ଦେତେ ପୂଜା କରିସାରିଲା ପରେ। ଯେହେତୁ ମାନେ ଗୁମ୍ଫାରେ ଅଛନ୍, ଆପଣ ଯେତେବେଳେ ବି ଆସିଲେ ପେରିଗାଁ, ରାୟଗଡ଼ା ଆସିଲେ ପେରିଗାଁ ଆସୁନ୍, ଦର୍ଶନ କରୁନ୍, ମସ୍ତ। ଦର୍ଶନ କରିକି ଯେନ୍ତା ଆସିଲି ନି କେଁ, ସୁନୀଲ କହିଲେ, "ଚାଲ ମାଇ ଇନୁ ବସ ଟିକେ, ଫଟୋ ଫୁଟା ହେବ" ବୋଲିକିରି। ଫଟୋ ତ ଜଷ୍ଟ ଖାଲି ରହିଯିବା, ବାକି ଭିଡିଓ କଲେ ନା ସବୁଆଡ଼େ ଆପଣମାନଙ୍କୁ ବି ଭଲ୍ ଲାଗୁଥିବା, ଏନ୍ତା ଲାଗୁଥିବା ଯେ ଫଟୋରେ ଖାଲି ମୁଇଁ ଥିମି, ସତ୍ କଥା କି ନି କହୁନ୍ ତ? କଣଟା, କଣଟା? କିନ୍ତୁ ଭିଡିଓରେ ରହିଲେ ନା ଆପଣମାନଙ୍କୁ ପୁରା ମୋର୍ ସାଙ୍ଗେ ସାଙ୍ଗେ କିନିଲା ଲେଖେନ୍ ଲାଗ୍ବା। ବହୁତ ବଢ଼ିଆ ନୂଆ ଜାଗା ବ୍ରିଜ ତ? ହେଇଛେ। ଯିବି, ଯିବୁ, ଯିବୁ, ଏଠି ସରିଲେ ଲାଗଲା ନା? ପ୍ରତୀକ ଫୋନ କରିଛେ ସୁନୀଲ କେ, କେନୁ ଅଛ? ନେଟୱାର୍କ ନାଇଁ ପାଇବା, ସେ ଭିତରେ ମନ୍ଦିର ଭିତରେ ତ ନାଇଁ ପାଉଥି, ଇନୁ ଟିକେ ଟିକେ ପାଉଛେ, ଦି ଭାଇ କଥା ହଉଛନ୍। ଇନୁ ଗୁଟେ ଘାସ ଗଛ ଅଛେ, ଦେଖୁନ୍, ସତେ ଏନ୍ତା ଭାବବେ ସେଟା ଶୋ ଗଛଟେ, ଶୋ ଗଛ ଭଳିଆ ହେଇନି, କେତେ ସୁନ୍ଦର ହେଇଛେ ନା। ଗୁଟେ ଗଛଟେ ଅଛେ, ଏଟା ଆମର ଏଟା କାଣା କହେସନ୍ ମୁଇଁ ବି ନାଇଁ ଜାନବା। ଦିଶୁଛେ ତ ପୁରା ସେ ମୋଟା ମୋଟା ପତର ଲେଖେନ୍, ସପୁରୀ ଗଛ ଲେଖେନ୍ ଦିଶୁଛେ, ସପୁରୀ ରଫ୍ ରହେସି, ବାକି ପତ୍ର ପରେ ବୋଇଲେ ଏନ୍ତା ଟିକେ ଭାଇ। ସତେ କି? ହଁ, ସେଟା କଣ୍ଟା ଅଛି ଯେ କଣ୍ଟା ନାଇଁନ। ଇ ପତ୍ରରୁ ଟିକେ ନେଇକିରି ପରେ ମାନେ ଚପଲରେ ବାନ୍ଧିକି ରଖିଦେଇଥିଲେ, ଟ୍ରାଭେଲ ମାନେ ଯିବା ଆସିବା କଲା ବେଳକେ, ଟ୍ରାଭେଲ ବେଳକେ ନା ବାନ୍ତି ନାଇଁ ହୁଏ। କେତେ ଉଚ୍ଚା। ଅରଖ, ଅରଖ, ଅରଖ ଗଛ ପତ୍ର ବି। ଅରଖ ଗଛ ପତ୍ର ବି ବାନ୍ଧିକି ଗଲେ ବାନ୍ତି ହବନି? ବାନ୍ତି ହବନି। ବାପରେ, ଆମର ବୁଢ଼ା ଅଜାଟା ଏଇଟା। ମୁଇଁ ଥକି ପଡୁଛେ। ରିଏଲି, ଇ ଜାଗାକେ ଛାଇ ଟାଇମରେ, ମାନେ ସକାଳୁ ସକାଳୁ ଆସିବାର କଥା। ଓହୋ। ଆମେ ଯେନ୍ ପୁରା ନାଇଁ କହୁଥିଲି ଏତ୍କି ବେଲୁ ଗାଡ଼ିଟା ରଖିଦିଅ, ଚାଲି ଚାଲି ଆଏମା ବୋଲିଥିଲି, ସେ ଜାଗାଟା ବି ଆମକୁ ହାନି ଚାଲି ଚାଲି ଯିବାର୍କେ ପଡ଼ବା। ହଁ, ଆଣ, ହେଟା ବି ହେବା ଯେ, ପୂଜା କର୍ମା ତ ଆଉ। ହଁ, ପୂଜା। କାଲିକେ ମୋର୍ ପୂଜାର ଲାଗି ହେଇଯିବା। ତ ଦେଖୁନ୍, ଫ୍ରେଶ୍ ଫ୍ରେଶ୍ ଆମ୍ବ ଆମେ ପାଇଗଲା, ଖାଲି ଆମ୍ବ ତୁଳ। ତ ଆମେ ପୂଜା ଭରକ ଆମ୍ବ ବି ପାଇଗଲା। ହଁ। କାଲି କଣ ପୂଜା ଅଛି? କାଲି ଆମର ଦୋଳ ପୂର୍ଣ୍ଣିମା ଯୋଉ ପୂଜା। ନୂଆଖାଇ? ନାଇଁ, ନାଇଁ, ନୂଆଖାଇ ନାଇଁ। ସେଥିରେ ଆମର ଯୋଉ କଣ କହୁଛନ୍ତି, ଚାର, ମହୁଲ, ତାପରେ ଆମ୍ବ, ସେଇ ଚଣା, ସାକରପଟି, ଆଉ କଣ, ଫଗୁ। ସିଆଡ଼େ ତେନ୍ତୁଳି ଗଛଟେ ଅଛି, ଆଉ ସିଆଡ଼େ ଆମ୍ବ ଗଛ। ତୁମେ ଯ, ମୁଇଁ ଚାଲି ଚାଲି ଯିମି ବା। ଯଦି ପାହାଚ ଚଢ଼ବାର୍ ଅପେକ୍ଷା ନା ଏନ୍ତା ଗଲେ ପଛେ ଗୁଟେ ପ୍ରକାର ଚାଲି ହେସି, ହେନି? ଆଉ ପୁରା ଉପରକେ ନା, ତ ବହୁତ ଡର ଲାଗ୍ସି ରାସ୍ତାଟା। ଏମାନଙ୍କର ଇଆଡ଼େ ତ ପୁରା ଏନ୍ତା ଘାଟି ରାସ୍ତା ଆଉ। ଆକ୍ଚୁଆଲି ନା, ଘରେ ଯଦି କିଏ ଥିତା, ତ ବାପାଙ୍କୁ ବି ଦେଖଭାଲ କରବାର୍ ଲାଗି, ପ୍ରତୀକକେ ଛାଡ଼ିକି ଯାଇଛେଁ, ସେଟା ଠିକ୍ କଥା। ବାକି ଝିଅ ପିଲାଟେ, ବୋହୂ ପିଲାଟେ ଯେ ଥିଲେ ବି ବାପାଙ୍କୁ ଟିକେ ଦେଖା ଦୁଖି କରବାର୍ ଲାଗି ଥିଲେ ନା, ସତ୍ କହୁଛେଁ, 2-4 ଦିନ, 5 ଦିନ ଆପଣମାନଙ୍କର ସାଙ୍ଗେ ବୁଲିଥିତି। କିନ୍ତୁ ଘରର ଅସୁବିଧା ଲାଗି ବୋଲିକିରି ଯିବାର୍କେ ପଡ଼ୁଛେ। ପ୍ରିୟାର ମା ତ ଏଡ଼େ ମୁହଁ କରିଛନ୍, ଆମର୍ ଗାଁ କେନେ ଗଲ ବୋଲି, କାକରିଗୁମା। ତ ନେକ୍ସଟ ଆସିଲେ ସିଧା ଯିମା କାକରିଗୁମା, ରାୟଗଡ଼ା ବୁଲମା ଆଜି। ଓହୋ, ବହୁତ ହାଲିଆ। ଆଜି ଏକା ଆମେ ରିଟର୍ନ ହେମା ବଲାଙ୍ଗୀର ରାତି। ରାତିରେ। ବାକି ଥିଲା ପର୍ଯ୍ୟନ୍ତ ଏମାନେ ବୁଲାବେ ନ ରାୟଗଡ଼ା। କେତେ ବାଟ? ନାଇଁ, ନାଇଁ, ମୁଇଁ ହେନକେ ଯାଉଛେଁ, ଚାଲ। ନାଇଁ ବୋ, ଚାଲ। ଏତ୍କି ତ। ଶିବରାତ୍ରି ବେଲେ ଇନୁ ପୂଜା ବିଧି ହଉଥିବା। ହଁ, ଯାତ୍ରା ହେଇଥିବା। ଶିବରାତ୍ରି ବେଲେ ଢେର୍ ଭିଡ଼ ନାଇଁ? ହଁ। ଇଟା ଆମେ ଯାଉଛୁଁ ଆଉ ଗୁଟେ ଜାଗାକେ। ପେରିଗାଁ ଶିବ ମନ୍ଦିର ନୁ ହେଇକିରି ସେଟା ରାସ୍ତା ଦେଖୁନ୍ କେନ୍ତା ହେଇଛେ। ଆଉ ତାର୍ ନାଁ କହିଲେ କାଣା, ଏଇଟା ଗୁଟେ ଲୁହା ବ୍ରିଜ୍, ଲୁହା ବ୍ରିଜ୍। ବାଟେ ୱେଲକମ୍ କରବାର୍ ଲାଗି କିଏ କିଏ ଅଛନ୍ ଦେଖୁନ୍। ତ ଲୁହା ବ୍ରିଜ୍ ଦେଖିଯିମା ଏବେ। ବୁଲି ଆସିଲା ଦେଖୁନ୍, ଇନୁ ଅଟକୁଛେ, ଆମେ ସେନକେ ଗଲେ ଦେଖି ପାରମା। ନାଇଁ, ଇନୁ ଗୁଟେ ଆମର୍ ବ୍ରିଜଟେ ଅଛେ, ସେଇ ପାଖେ ଏକା ଆମେ ଯେନ୍ ଆସ୍ଲା ବେଲକେ, ଆଉ ସେଟା ହଉଛେ ଲୁହା ବ୍ରିଜ୍। ମାନେ ବ୍ରିଜଟା ଟୋଟାଲି ଲୋହାରେ ଏକା ହେଇଛେ, ଲୁହା। ତ ତାର୍ ଯେନ୍ ସାଇଡ୍‌ରେ ସେ ନଦୀରେ, କେନ୍ ନଦୀଟା ବୋହି ଯାଇଛେ, କେନ୍ ନଦୀଟା? ଝଞ୍ଜାବତୀ। ଝଞ୍ଜାବତୀ, ଝଞ୍ଜାବତୀ ତଳେ ବୋହି ଯାଇଛନ୍। ଆଉ ସାମ୍ନାରେ ମତେ ଦିଶୁଛନ୍ ଲୁହା ବ୍ରିଜ୍। ଚାଲୁନ୍, କେନ୍ତା ସୁନ୍ଦର ହେଇଛେ ବ୍ରିଜଟା, ଆଉ ତାର୍ ପାଖାପାଖି ଯେନ୍ ମନମୁଗ୍ଧକର ସୌନ୍ଦର୍ଯ୍ୟ ମୋର୍ ମନକେ ଛୁଇଁ ଯାଉଛେ, ଆପଣମାନଙ୍କର ସାଙ୍ଗେ ବି ଟିକେ ଦେଖମି। ଟୋଟାଲି ପିଲର ନାଇଁ। କହୁଥିଲି ଯେନ୍ ତଳେ ସିଆଡ଼େ ଦେଖୁନ୍ ତାହେଲେ କେନ୍ତା ହେଇଛେ। ଝଞ୍ଜାବତୀ ନଦୀ ବୋହି ଯାଉଛେ ସିଆଡ଼େ। ମସ୍ତ ହେଇଛେ ନା? ଦେଖୁନ୍ କେନ୍ତା ପିସ୍ ମାନେ ହେଇଛେ ଏଇଟା। ଏନ୍ତା ଏନ୍ତା not କଷି କଷି ନା ଟୋଟାଲ ଏଇଟା ଲୁହାରେ ହିଁ ହେଇଛେ। Thank you Sunil, ବୁଲେଇ ଆନଲ। ବହୁତ କିଛି ମୁଇଁ ରାୟଗଡ଼ାରେ ଦେଖିଲି, ଆହୁରି ଅଛି ତାହେଲେ ବାକି। ରାତି ମୋର୍ ଟ୍ରେନ୍ ଅଛେ 8:40ରେ ବୋଧେ, ସେତେବେଳେ ପର୍ଯ୍ୟନ୍ତ ଆଉ ଯାହା ପାରମା ବୁଲମା ଆଉ, ନାଇଁ କେଁ? ତ ମସ୍ତ ହେଇଛେ ନଦୀଟା, ମୁଇଁ ବି ଦେଖେଇଦେମି ଇନୁ। ଦେଖୁନ୍ ଲୁହା ବ୍ରିଜଟା କେନ୍ତା ହେଇଛେ, ତଳ ବି ଏନ୍ତା ମସ୍ତ ହେଇଛେ। ଏଟା ହଉଛେ ଲୁହା ବ୍ରିଜ୍। ବ୍ରିଜ୍ ଉପରେ ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ତଳ ପାଣିଟା। ମସ୍ତ ଜାଗା। ଖରାରେ ଖରାରେ ଆମେ ପଳେଇ ଆସିଲା ନା, ତ ଟିକେ ଥକିଆ ଲାଗଲା ସତ୍ କଥା। ଏବେ ଗାଡ଼ିରେ ବସିକରି ପଳେଇ ଆଇଲା କି ଟିକେ ଭଲ୍ ଲାଗଲା। ଶାନ୍ତି। କୋଉଟା? ଅଛି ସେଠି? ଅଛି ଏଇ ଛୋଟିଆଟା? ଓହୋ, ସାନ ପିଲାଟା। ମାଛରଙ୍କା ଚଢ଼େଇଟା। ଏମାନେ ଜାଣିପାରୁଛନ୍, ଆମେ ଜାଣି ନାଇଁ ପାରୁ। ଏ ଦେଖ, ସେ ଉପରେ ଗୋଟେ ଅଛି। ଏ ଉପରେ, ସେ ଉପରେ ବଡ ପଥର ପାଖରେ ପାଣିରେ ଭାସୁଛି। ହଁ, ଦେଖୁନ୍, ଯେ ବୁଲେଇ ଆନିଛନ୍ ତାକୁ ବି ତ ଦେଖୁନ୍ ଟିକେ। ହାଏ, ହାଏ, ହାଏ। ଆମର୍ ପ୍ରିୟାର ଦିଅର। ଆଉ ଇଆଡ଼େ ନି କେଁ, ମାନେ ମାମୁଁ ମାଇଁ କହେସନ୍। ଯାଉଁ ଯିମା, ସେ ଆଜ୍ଞା ଘରେ ଜୁଗିଥିବେ, ତାଙ୍କୁ ଛାଡ଼ିକିରି ଆସିଛେଁ, ଭଲ୍ ନାଇଁ ଲାଗ୍ବାର୍। ବାକି ସେ ଯେହେତୁ ନାଇଁ ଆସିପାରନ୍, ମତେ ଇ ସବୁ ମୋମେଣ୍ଟକେ, ଇ ସବୁ ଭିଡ଼ିଓକେ କ୍ୟାଚ୍ କରବାର୍ ଥିଲା, ଆପଣମାନଙ୍କୁ ବି ସେୟାର କରବାର୍ ଥିଲା, ତ ମୁଇଁ ପଲେଇ ଆସିଲି।